ມື້ນີ້ກໍໄດ້ເລີກງາມຍາມດີ ໄດ້ມາເບິ່ງໂທລະສັບ. ມື້ນີ້ກໍຊິມາເບິ່ງເປັນລຸ້ນ iPhone 17 Pro Max ວ່າຊັ້ນ. ເບິ່ງເອົາ ມື້ນີ້ກໍມາເຮັດເລື່ອງຜ່ອນນີ້ລະພີ່ນ້ອງ ບໍ່ໄດ້ວ່າມາຊື້ສົດດອກ. ມາເບິ່ງເອົາເຄຣດິດຂ້ອຍມັນຊິດີບໍ່ ມັນຊິຜ່ອນໄດ້ບໍ່. ມາຮອດນີ້ກໍໃຫ້ພີ່ພະນັກງານເບິ່ງໃຫ້ວ່າເຄຣດິດຂ້ອຍມັນເປັນຈັ່ງໃດ ມັນສາມາດຜ່ອນໄດ້ບໍ່. ມາລຸ້ນກັນວ່າຊິໄດ້ຫຼືບໍ່ໄດ້. ເອົາແລ້ວບັດນີ້ ໄດ້ລະພີ່ນ້ອງເອີຍ ໄດ້ຈັບແລ້ວວ່າມັນໄດ້ຈັບກ້ອນເງິນກ້ອນຄຳ. ປາໃດແທ້ບໍ່ໄດ້ແມ່ນກ້ອນເງິນກ້ອນຄຳ ມັນເປັນກ້ອນໜີ້ກ້ອນສິນ. ມາຮອດເພິ່ນກໍໃຫ້ຫາເບິ່ງລິ້ວລອຍໂນ່ນນີ້ນັ້ນ. ໂອ້ຍ ເບິ່ງຄຸນຍິງເພິ່ນເບິ່ງ ເບິ່ງຊິແມ່ນພໍນາທີພຸ້ນ ຫາລິ້ວຫາລອຍ. ໂອ້ຍ ກູວ່າມັນຊິເປັນຮອຍຍ້ອນມຶງເບິ່ງນີ້ແຫຼະ. ນີ້ແຫຼະເຂົາຈັ່ງວ່າເຄຣດິດພີ່ດີ ໜີ້ພີ່ເລີຍເຍີະ. ຄຳນີ້ມັນບໍ່ເກີນຈິງອີ່ຫຼີ. ເບິ່ງຊິແມ່ນເກືອບພໍນາທີພີ່ນ້ອງເອີຍ ຈະແມ່ນມັນຕວດຕາຫາດີຄັກ. ບໍ່ແມ່ນມັນຊິຫາເລກວັນທີ 16 ນີ້ບໍ? ເບິ່ງເອົາ ໄປເຖາະເວີຍ ເບິ່ງພໍແລ້ວແລ້ວລະ ເບິ່ງລອຍຊື່ໆແໝ ຊິເບິ່ງຄັກເບິ່ງແນ່ແທ້. ຂອງເພິ່ນກໍໃໝ່ຢູ່ ໄປຫາຊື້ຊຸມບອກຊຸມແບັກ ຕິດຟອກຕິດຟີມພຸ້ນນະ ໃຫ້ມັນແລ້ວ ຊິໄດ້ເມືອບ້ານແໝ.